ໂຈມໄປ. ເອົາເດີ ໄປເສີບເບິ່ງ. ເອົາ ພໍ່ຈັນ ພໍກ່ອນ ພໍກ່ອນ. ຂຶ້ນຖ້າໄດ້. ຮຶບ ໃສ ເອົາ ເອົາເດີ ມາ ເທົ່າໃດມັບແລ້ວ ເທົ່າໃດມັບແລ້ວລະວະເນາະ. ໄປພີ່ນ້ອງເອີຍ ນີ້ເດີ ຂອງຫວານ ມັບຫຼາຍມັບ ເນາະ ຂອງທານຈາກແມ່ວາດສະໜາກັບອ້າຍແດງເດີເນາະ. ສາທຸນຳແມ່ຫຼາຍໆ ຂອບອົກຂອບໃຈຫຼາຍໆເນາະ. ໃສ່ນົມ ໃສ່ເປັນກະໂຕກໄດ້ ຍ່າງໄປເພິ່ນຈັບເອງເພິ່ນດອກເນາະ. ຈັບເອົາ ຈັບເອົາ. ໃສ່ຕົວນີ້ບໍ່ ເບິ່ງ ຂ້ອຍເອົາມາກ່ອນ. ເດີໆ ລະອັນ ເດີ ເດີ. ເດີ ຂໍໂທດເດີ ຂົ່ມຫົວຂົ່ມຫາງນີ້. ຈີ່ໃສ່ນົມ ກໍຈີ່ໃສ່ນົມ ຢາຍກັນ ຢາຍກັນ. ສຳມາສຳພຸດທະເຈົ້າ ທ່ານປະເສີດພະຜູ້ຄົນ ບັນທຸກກາຍເປັນຕົ້ນ ເພື່ອວັນສັງຂານແລ້ວ ຫຼັງຈາກເບິ່ງຊົມທາງຝ່າຍຊາຍເນາະ ຍໍເຂົ້າຍໍນ້ຳຝ່າຍຊາຍໄປຮຽບຮ້ອຍ ບາດທີນີ້ກະຕັດພາບບັນຍາກາດຕອນທ່ຽງບາດນີ້ພີ່ນ້ອງເອີຍເນາະ ເປັນຝ່າຍຍິງເນາະ ນີ້ລູກຜູກເຕົ້າມານັ່ງເປື້ອເຕັມສ່ຳກັນກັບຜູ້ຊາຍຕອນເຊົ້າພີ່ນ້ອງເອີຍເນາະ. ນີ້ ເດັກນ້ອຍເດັກໆເນາະພີ່ນ້ອງ ກໍຖືວ່າຄຶກຄື້ນເນາະ ເຕັມໂຕະເຕັມຕັ່ງພີ່ນ້ອງເອີຍ. ກອງບຸນເພິ່ນກະຕັ້ງຮຽບຮ້ອຍແລ້ວພີ່ນ້ອງເອີຍເນາະ ແຂກຄົນມາຄົບ. ດຽວເຮົາຈະມາເຮັດໂຮງທານ ມານີ້ແຈກໄປນຳພີ່ນ້ອງເອີຍເນາະ. ພີ່ນ້ອງເອີຍເນາະ ກະກ່ອນອື່ນເດີພີ່ນ້ອງເນາະ ກາບທັກທາຍສະບາຍດີເນາະ ພໍ່ແມ່ພີ່ນ້ອງໝູ່ເພື່ອນກັນເໝິດສູ່ຜູ້ສູ່ຄົນ ສຸກສະບາຍດີ ວັນບຸນແຈກເນາະພີ່ນ້ອງເນາະ. ກະຖືວ່າ ໂອ້ ມື້ນີ້ພີ່ນ້ອງເອີຍເນາະ ອີ່ມທັງບຸນອີ່ມທັງໃຈເນາະ ກະຖືວ່າແຂກຄົນຫຼັ່ງໄຫຼມາ ຖືວ່າເກືອບເບິດບ້ານ ພີ່ນ້ອງເອີຍ ສຽງຍົວເຍຍຍົວເຍຍເນາະ. ຕອນນີ້ກໍໄດ້ເວລາເນາະ ເກືອບໃກ້ທ່ຽງເນາະ 11 ໂມງກາງເວັນພີ່ນ້ອງເອີຍເນາະ. ທີນີ້ເຮົາກໍຊິໄດ້ມາແຈກພວກນ້ຳເນາະ ພວກນ້ຳດີໂດ ແລ້ວກໍພວກນ້ຳຫວານ ເຂົ້າຈີ່ ພີ່ນ້ອງເອີຍເນາະ ແມ່ນເອົາລົງມາພີ້ເບິດວ່າຊັ້ນຊະເນາະ. ຕຽມເບິ່ງກ່ອນ. ອັນນີ້ຖ້ວຍໂຟມ ເປັນຊ່ວງແລງໂຕນີ້ພີ່ນ້ອງ. ໂອ້ຍ ມັນຊິບໍ່ຫັກບໍ່ເນາະ? ອຶບ ອຶບ ປາງດຸ່ມເອົາເນາະ. ໂອ້ ມັນຊິມີເຂົ້າຈີ່ນຳເດ້ນີ້ພີ່ນ້ອງເອີຍ ເຂົ້າຈີ່ ເຂົ້າຈີ່ນຳແດ່. ແມ່ນ ຄຸບຄູ່ກັນໄປນີ້ແຫຼະ ຢາຍພ້ອມກັນເລີຍ. ຮຶບ ອ້າວ ອຶບ ເຮົາກະ ນີ້ເດ້ ເອົາອອກມາເບິດກ່ອນ. ນີ້ເດ້ ມັນຫຼາຍຢູ່ເນາະ. ມາ ມາ ມາຊ່ອຍກັນເດີ ເອີ້ນມາເດີ ຜູ້ຍິງຜູ້ຍາ. ເອົາ ຍໍ ຍໍກ່ອນກໍໄດ້ ຍໍກ່ອນ ຍໍກ່ອນເພນບໍ່? ແມ່ນ ໃຫ້ເພິ່ນກິນເຊີບໆ ມັນຈັ່ງອັນນ່າ ກິນເຂົ້າບໍ່ຫຼາຍ. ແຕ່ວ່າເຮົາຍໍກ່ອນຈັ່ງອັນນີ້ຊິເນາະ. ແມ່ນ ເຮົາຍໍມາແລ້ວ ບໍ່ໃຫ້ເພິ່ນມາເອົານະ ເຮົາຍົກໄປໃຫ້ເພິ່ນເອງ ບໍ່ໄດ້ວ່າໃຫ້ມາ. ເອົາກະໂຕກກະເຕັນມາເລີຍ ເພາະວ່າຄັນຖ້າເພິ່ນເອົາມາເອົາເອງນັ້ນແມ່ນ ເພາະວ່າຢ້ານຢຽບຕີນກັນ. ເອົາເບິ່ງເດີ ຜົມເຫັມ ເບິ່ງ. ແບ່ງໄວ້ໃຫ້ອັນທີມງານຕອນຊ່ວງອັນຕອນແລງນຳອີກເນາະ. ແບ່ງໄວ້ເດ້ ເບິ່ງ ເບິ່ງ ຊິແບ່ງໄວ້ ຈັບໃນກະຖົງຫັ້ນ. ອັນນີ້ເດ້ເນາະ ເອົາ ເອົາແນວລະສອງບໍ່ໄດ້ບໍ່ອ້າຍ? ນີ້ ຢ້ານບໍ່ຄູ່ໄດ໋. ນີ້ ເອົາແນວລະສອງຖົງກໍເປັນຫຍັງ? ວ່າແລ້ວໃຫ້ຄູ່ຄົນທາງນີ້ກ່ອນກໍໄດ້. ນີ້ ເອົາ ແປວ່າຄັນເຮົາພໍເຮົາຈັ່ງຈົກເອົານະ. ກະ ໂຕແດ່ເດ້ຊະ ໂຕແດ່ນີ້ອີກ ອ່ະ ໃຫ້ຄົບສີເນາະ. ແມ່ນໆ ນີ້ກໍຫຼາຍເຕີບແລ້ວ ນີ້ກໍ ອັນນີ້ແບ່ງໄວ້ອັນທີມງານ ຈອກນີ້ເດ້ ຈອກ ເອົາໄວ້ເພື່ອໃຫ້ແມ່ ເພາະມີແຂກຄົນທາງໃນ. ໂອ້ ມາລະ ຊິໄດ້ຊ່ອຍແລ້ວລະວ່າ ເພາະວ່າ ມາ ເອົາມາໃສ່ໝໍ້ ໃສ່ໝໍ້ ໃສ່ໝໍ້ ຕ້ອງເພິ່ນຮ້ອງກ່ອນໄດ໋. ມາເດີ ມາເດີ ຂໍເຫື່ອຂໍແຮງແດ່ ຜູ້ໃດທຳດີຊິໄດ້ຊື້ສົ່ງສະລິບໃຫ້ໃໝ່. ມີບໍ່ນີ້ນະ? ອໍ ມີຕິບບາດ ສະລິບວ່າຕິບແຕ່ວ່າ ບອກເລີຍ ເຄຍໃຫ້ເດັກໆ ຫຍັບອອກອີກເດ້ ຫຍັບໄປພຸ້ນນະລູກເດີ. ຍ່າງໂຕະຖ້າເພິ່ນຊິເອົາໄປເສີບ ບໍ່ຕ້ອງຍ່າງ ເພິ່ນບໍ່ໄດ້ມາໃຫ້ມາເອົາເອງ ເສີບ ເສີບ ຊິໄປເສີບຮອດບ່ອນເລີຍ. ດຽວຈັບເອງກໍໄດ້ຈ້ະ. ຄົນຫຼາຍໆດອກ ດຽວມານີ້. ມາກັບໃຜ? ເອົາມາ ມາ ມາ ໄປຕູ້ບໍ່? ປະສົມສີ ປະສົມສີ ມາເດີ ມາເດີ. ເອົາໄປຕັ້ງພຸ້ນກ່ອນນີ້ກໍເນາະ ເດ້ກະດູກດີເຮົາໄດ້ກະດູກພຸ້ນ ເບິ່ງຄະແນນເລີຍ. ອ້າວ ອໍ ຫຼາຍຢູ່ເດີພີ່ນ້ອງເດີ ຫຼາຍຢູ່ ຫຼາຍຢູ່. ໄດ້ກິນຄູ່ຄົນຢູ່ດອກ ໄດ້ກິນຄູ່ຄົນ ຄູ່ຄົນ. ມີເຂົ້າຈີ່ນຳອີກໄດ໋. ເອົາກ່ອນ ເຂົ້າຈີ່ໃສ່ນົມ. ເຂົ້າຈີ່ນີ້ເອົາມາພ້ອມກັນບໍ່ ຫຼືວ່າ ຈັ່ງວ່ານີ້ແຫຼະເຮີ້ຍ. ເອົາຕົວນີ້ກ່ອນບໍ່? ຂັ້ນຕອນເປັນຫຍັງ? ເອົາເປັນຕົວຢ່າງກັນເນາະ. ແມ່ນ ໃຫ້ເພິ່ນເສີບເອົາ ເສີບເອົາ. ມີແຕ່ເຮົາໄປຢາຍຕາມໂຕະໄປເລີຍ ແລ້ວກະຜູ້ໃດວ່າເພິ່ນຢາກມາເພີ່ມກໍຍ່າງມາເອົາເອງບາດເລີຍ. ບາດເຮົາເສີບຮອບແລກນີ້ໃຫ້ເສີບກ່ອນ. ຕັ້ງດີແລ້ວບໍ່ເຮີ້ຍໂຕະນີ້? ວ່າເດີເນາະ ຄຶ່ງຊ່ອຍກັນເດີ ຫຼາຍຫູຫຼາຍຕາ. ນີ້ລະ ນີ້ພີ່ລູກ ສະບາຍດີປ້າລຸງແດ່. ສະບາຍດີເນາະ ສະບາຍດີເດີ ເບິດສູ່ຄູ່ສູ່ຄົນເດີ ສະບາຍດີ. ມາ ໂຮງທານນ້ຳຫວານ ຮອບແລກ ຮອບແລກ. ເອົາແກະເລີຍ ຄືຊິໄດ້ຄົບເບິດຢູ່ດອກເນາະ. ພີ່ນ້ອງເອີຍ ບັນຍາກາດເນາະ ຫາໃຜເດ້ເນາະ ເປັນຕາກ້ອງໃຫ້ນີ້ເນາະ. ທາງພີ້ກັນເນາະ ພີ່ນ້ອງເອີຍ. ອັນນີ້ຕາກ້ອງທາງນີ້ເນາະ ທາງນີ້ທາງແມ່ບ້ານເພິ່ນ. ສະບາຍດີ ສະບາຍດີ. ໂອເຄ ມີແຕ່ຜູ້ງາມໆເນາະ. ມີແຕ່ຜູ້ງາມໆ ແບບວ່າແບບຄຸມຕາຢາກດຳໜ້ອຍໜຶ່ງ. ເອົາລົງມາໂລດແຫຼະ ລົງມາ. ເດີ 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 ເອົາລົງມາ ຂົນມາວາງໄວ້ພີ້ເລີຍ ແລ້ວກໍຢາຍເນາະ. ເອົານ້ຳລົງກ່ອນກໍໄດ້ ດຽວນ້ຳລົງກ່ອນ. ເຈົ້າ ເຈົ້າ ນີ້ທີ່ປົກເທິງ ກະທີ່ປົກເທິງ. ເອົາເນາະ ເອົາລົງເລີຍບໍ່? ເອົາອັນນີ້ລົງກ່ອນ ເອົາອັນນີ້ລົງກ່ອນ ເອົາວິວຕີ້ນະ. ອັນເດີລູກເດີ ລະວັງອັນວ່າຄຶ່ງໃສ່ກັນນີ້ເດີ ມັນຍັງຂາໂຕະຫັກ. ພວກລົງນີ້ແມ່ນແລ້ວແລ້ວພີ່ນ້ອງເອີຍ. ເບິດເລີຍ ອັນວ່າຜູ້ເພິ່ນນັ່ງລໍເພິ່ນກໍ ເພິ່ນຊິຫຼຸດນຳແດ່. ເອົາມາພ້ອມກັນໂລດ ຢາຍໄປພ້ອມກັນນີ້ແຫຼະ. ມັນພັນກ້ອນພຸ້ນເດ້ນະເນາະ ຄືຊິເຫຼືອຢູ່ຄົນທີ່ມານີ້. ຍັງບໍ່ໄດ້ໃສ່ວ່າ ພໍກ່ອນນ້ຳ ພໍກ່ອນ ດຽວເຮົາຄົນເບິ່ງນຳໝົດແຫຼະ. ໂຕະເຕະເຮົາໂອເຄຢູ່ບໍ່ນີ້ ວ່າເດີ ກ່ອນເດີ. ເປັນອັນນ່າຢູ່ຂັ້ນຕອນປຸງກ່ອນ. ແມ່ນ ເອົາຕົວນີ້ກ່ອນ ເອົາຕົວນີ້ອອກແລ້ວຈັ່ງເຄະຕົງນີ້. ຄືນ້ຳຫຼາຍແລ້ວ ຕົວນີ້ນ້ຳຢາກອັນ ເພາະວ່າຕົວນີ້ຕອນຫຼາຍໂພດຕົວນີ້ເນາະ. ເອົານ້ຳເພີ່ມອີກບາດເລີຍ. ຢູ່ນຳເອື້ອຍ. ພີ່ມາວາງໄປທາງໃນ ທາງໃນ. ມີແຕ່ຊິໃຫ້ເພິ່ນນັ່ງຢູ່ໂຕະ ບໍ່ຕ້ອງອັນມາເອົາ ແລ້ວໄປເສີບເອງ ໄປເສີບໃຫ້ ໄປເສີບໃຫ້. ຈຸກມາພີ່ ຈຸກ. ມາພີ້ເດີ ມາພີ້ເດີ ເອົາມາວາງດຸມ. ເປັນຂະໜົມຫວານເນາະເຮີ້ຍ. ເອົາໄວ້ໃຫ້ນີ້ເດີ. ລຽງໄວ້ຫັ້ນກ່ອນ. ເອົາໄວ້ໃຫ້ນີ້ເດີ. ຍັງບໍ່ໄດ້ມາເອົາເດ້. ເດີລູກເດີ ອອກກ່ອນເດີລູກ. ຄົວກໍເປັນຄົວແມ່ລູກອ່ອນເນາະ. ເນາະ ໂອ້ ເອີ້ນຜິດຄົນຈັກອັນນີ້ເນາະ. ນີ້ ລາວພະວົງນຳລູກລາວແດ່. ມັດໄວ້ກ່ອນເນາະ. ແຈກນ້ຳຫວານກ່ອນເວີຍນະ. ແມ່ນ ແຈກນ້ຳຫວານ ແຈກອັນນີ້ໄປນະ. ເບິ່ງກ່ອນເດີ ສີງາມໆ ງາມໆ ໃຫ້ເນາະ. ເອົາ ໃສ່ອີກ ມັນຫຼາຍເດ້. ເອົາໄວ້ຂ້າງຫຼັງພີ້ເດີເອື້ອຍ. ວາງນີ້ກໍໄດ້ນີ້. ເອົາໃສ່ອີກເລີຍ ຕົ້ມແຫຼະ ເອົາໃສ່ອີກນະ. ປາດແລ້ວ ແລ້ວມີແຕ່ບີບໃສ່ລົດ ຈະເອົານົມໃສ່ລົດ ໂທ້ ເນາະ ເປັນພຽກຢູ່ບາດນີ້. ໃສ່ແລ້ວບໍ່? ໃສ່ແລ້ວບໍ່? ແກະອອກມານີ້ແລ້ວ ແກະອອກມານີ້ ຕ້ອງຂອງມັນໃໝ່ ເອົາມັນໄວ້ນີ້ ໃຫ້ໃສ່ແນວເຈາະເດ້ ຝາກມັນນຳມັນ ແນວເຈາະຫາ ແນວເຈາະຫາ. ໃຫ້ເອົາ ໃຫ້ອັນອອກກ່ອນຊະເຮົາເນາະ ເອົາໃຫ້ເພິ່ນເຂົ້າມາ ເດີ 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 ອຶບ ອຶບ ອຶບ. ນີ້ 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 ນີ້. ເຮີ້ຍ ເຮີ້ຍ ລູກ ເຮີ້ຍ ສາວກ້ອຍ ອັນນີ້ຂະໜົມນ້ຳເຈົ້າ ກະຈີ່ 1000 ກ້ອນ ແມ່ນ ກະຈີ່ 1000 ກ້ອນ ກ້ອນລະ 50 ອັນນະ ຖົງລະ 50 ເພິ່ນວ່າ. ບໍ່ແມ່ນຂະໜົມເດ້ລູກ ອັນນີ້ນົມ ມັນເປັນນົມຂ້ນ ເຈົ້າກິນບໍ່ເປັນລູກ. ລະວັງເດີ ລະວັງເດີ. ເກັ່ງເນາະ. ອໍ ສີສັນເລີ່ມເປັນຕາກິນແລ້ວເນາະ. ແລ້ວກະສຳລັບອັນໂຮງທານນ້ຳຫວານກັບເຂົ້າຈີ່ນີ້ເປັນຂອງທາງແມ່ວາດສະໜາເພິ່ນກັບອ້າຍແດງເນາະ. ອໍ ສີສັນງາມເນາະ. ດຽວເພິ່ນໃຫ້ກິນນຳລູກເອີຍ ຢືນຖ້າເດີ ຖ້ານຳໝູ່ເດີ. ດຽວແປັບໜຶ່ງ ແປັບໜຶ່ງລູກ ເອົາມາວາງໄວ້ນີ້ກ່ອນເດີ ພາຫຍອກເພິ່ນເດີ. ດຽວແມ່ຊິໃຫ້ຕັກໃຫ້ດອກລູກເອີຍ. ບໍ່ຍາກ. ກຳລັງປຸງແຕ່ງຢູ່ເນາະ. ມັນຊິມີຫຼາຍສີສັນເດີ ນ້ຳຫວານກໍໄດ້ເນາະ. ມີທັງອັນນ່າ ຂະຫຼອມຂະແຫຼມ ຄືໄຂ່ກົບກໍມີ ແລ້ວກໍເປັນເສັ້ນເປັນສາຍເນາະ ລອດຊ່ອງເພິ່ນເອີ້ນເນາະ. ແລ້ວກໍຄືຂີ້ຖ່ານພົງຖ່ານໄຟກໍມີ ເສົາກ້ວຍ ພີ່ນ້ອງເອີຍ ເພິ່ນເອີ້ນເນາະ. ງາມ ງາມ. ຍາຍໄປນີ້ແຫຼະ ເອົາໄປໃສ່ກະໂຕກແລ້ວຍ່າງໄປ ໃຫ້ເພິ່ນຈັບເອົາເອງເນາະ. ສ່ຳນັ້ນແຫຼະ. ເດີ ດຽວເດີ ເບິ່ງເດີ. ລົມເດີ ລົມ ລົມ. ຮົບ ຮົບ. ຟ້າວເຮັດຈັ່ງຊັ້ນເດີ ຂີ້ເຫຍື້ອເຂົ້າເດ້. ມາພີ້ແມ່ມາ ມາ ອັນ ມາ ພໍ່ຊິຈັບໃຫ້ເຈົ້າເປັນຕົວລະຄອນໂລດ. ປະກວດນາງ ປະກວດນາງນົບພະມາດບໍ່? ເອົາບັງກ້ອງແລ້ວແຫຼະທາງນີ້ ກ້ອງໃຜ? ໂອ້ ໄປພ້ອມກັນບໍ່? ໄປກັບເຂົາຈີ່ ເຂົາຈີ່ນຳຫຼັງກໍໄດ້. ຍາຍໄປນຳຫຼັງ. ຊ່ອຍກັນເດີ. ແມ່ນແລ້ວນີ້ພີ່ນ້ອງເອີຍ ມີແຕ່ຕາກ້ອງເນາະ ບໍ່ມີຜູ້ເສີບເນາະ. ມີແຕ່ປ້າລຸງພີ່ນ້ອງເອີຍ ອ້າຍນ້ອງເນາະ ເພິ່ນມາຊ່ອຍກັນ ແມ່ນເບິດເລີຍເນາະ. ຫຼາຍຜູ້ຫຼາຍຄົນເພິ່ນມາຊ່ອຍກັນ. ຂ້ອຍເວົ້າຢູ່ ຂ້ອຍເວົ້າຢູ່ກີ້ນີ້ຄື ເຮັດ ເຮັດງອນຕໍ່ລະ. ກິນແລ້ວກົດລາວ. ທາງນີ້ພໍ່ກໍມາແລ້ວພີ່ນ້ອງເອີຍ ເອົາສູງໆຂຶ້ນກວ່ານີ້ແດ່ ອ້າຍ ເພາະວ່າຢູ່ລະ ເອົາ ເອົາ. ໂຈມໄປ. ເອົາ ເອົາ ເດີ ເອີບ ເອົາລູກ ອອກໄປທາງອື່ນລູກ ຢ່າໄປ ອອກໄປນັ່ງກິນທາງອື່ນເດີ ເພິ່ນຢຽບເດ້. ນີ້ມາຖ່າຍໝ່ອງເມຍເຮົານີ້ດອກເຮົາ. ບໍ່ຕ້ອງໃຫ້ເພິ່ນຍ່າງມາກໍໄດ້ ເຮົາຍ່າງໄປເສີບເອງບໍ່ຢ້ານ ມັນຈັ່ງບໍ່ຍາກ. ໄປເສີບເບິ່ງ. ໂດຍ. ນີ້ແຫຼະ ນີ້ແຫຼະ ແຖວນີ້ແຫຼະ ຢາຍໄປນຳໂລດ. ສະບາຍດີ. ນ້ຳຫວານ ນ້ຳຫວານ ຈັບເອົາເດີ ຈັບເອົາ ຄົນລະອັນ ຄົນລະອັນ. ດຽວເບິດແລ້ວໄປເອົາໃໝ່. ກິນຂອງຫວານກ່ອນ. ໄດ້ຢູ່ດອກ ຫຼາຍຢູ່. ອຶບ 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 ໄດ້ຄູ່ມືຄູ່ຄົນ ຢາຍຊ່ອຍກັນເດີ. ໃຜແຕ່ວ່າຜູ້ຊ່ອຍເພິ່ນຫຼາຍຄົນເດີພີ່ນ້ອງເນາະ. ຜູ້ເສີບກໍຫຼາຍບາດນີ້ເນາະ. ເພາະວ່າເພິ່ນທັນໄດ້ໄປຍໍເຂົ້າເດ້. ເພິ່ນຍໍຕົວນີ້ກ່ອນ. ເພິ່ນຈະເອົາບ່ອນຍໍເຂົ້ານີ້ ຢ້ານວ່າບໍ່ມີອັນໄປຄົວພຸ້ນແຫຼະ. ຂ້ອຍຊິຍໍໄປບາດໜຶ່ງ. ມາ ຂ້ອຍຍໍນຳແດ່ ຂ້ອຍຍໍນຳແດ່. ມາ ມາ. ເຈົ້າ ເບິ່ງ ເຈົ້າບໍ່ຢາກເສີບບໍ່? ຕັກມາ ຕັກມາໂລດ. ໃຫ້ພໍ່ຈັນກ່ອນ. ມາ ມາ. ພໍ່ເຈົ້ານະບໍ່ຢາກເສີບບໍ່? ເຄີຍເປັນເດັກເສີບມາກ່ອນ ກໍຊິຢາກເສີບແທ້. ໂອ້ຍ ເພິ່ນເສີບກ່ອນ ເນາະ. ຂ້ອຍເສີບຢູ່. ບໍ່ໃຫ້ລາວໄດ້. ມີບ່ວງເດ້ ບໍ່ມີບ່ວງນີ້ເຂົາ ຍໍເອງກໍໄດ້ເດ້ ຍໍເອົາໂລດກໍໄດ້ ບ່ວງກໍ ຍໍສົດໂລດກໍໄດ້. ເອົາ ພໍ່ຈັນ ພໍກັນ ພໍກັນ. ອ່ະ ຂຶ້ນຖ້າໄດ້. ຮຶບ ໃສ່ ເອົາ ເອົາ ເອົາເດ້ ເອົາ ມາ ເທົ່າໃດມັບແລ້ວ ເທົ່າໃດມັບແລ້ວລະວ່າເນາະ. ໄປພີ່ນ້ອງເອີຍ ນີ້ເດີ ຂອງຫວານ ມັບຫຼາຍມັບ ເນາະ ຂອງທານຈາກແມ່ວາດສະໜາກັບອ້າຍແດງເດີເນາະ. ສາທຸນຳແມ່ຫຼາຍໆ ຂອບອົກຂອບໃຈຫຼາຍໆເນາະ. ໄປທາງໃດ ທາງຕູບບໍ່? ພີ້ເນາະ. ນ້ຳຫວານແມ່ ຈັບເອົານ້ຳຫວານຄົນນັ້ນເດີ ຈັບເອົາ. ຊ່ວງທ່ຽງພໍດີ ເພິ່ນກຳລັງສູດມຸງຄຸນຢູ່ພີ່ນ້ອງເອີຍເນາະ. ຊິມເບິ່ງ ແຊບເນາະ. ແຊບບໍ່ລູກ ແຊບບໍ່? ແຊບບໍ່? ແຊບ ແຊບເນາະ. ຢາຍອີກເນາະ ໄປ ຍັງຫຼາຍຢູ່. ທາງເພິ່ນຫຸ້ມຫໍ່ທາງນີ້ພີ່ນ້ອງເອີຍ ບໍ່ເຫັນຮອດອັນນັ້ນຄູ່ຄົນເນາະ. ແມ່ຄົວກໍຫຼາຍ ຄົນກິນກໍຫຼາຍ. ໄປສົ່ງໃຫ້ແມ່ລີເຂົາກ່ອນ. ໄປແມ່ ມາເຮັດວຽກນຳກັນ. ກ່ອນ. ໂທ ບາດທີນີ້ ເອົາແລ້ວ. ໃສ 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 ໃສ່ນົມ ໃສ່ເປັນກະໂຕກໄດ້ ຍ່າງໄປເພິ່ນຈັບເອງເພິ່ນດອກເນາະ. ຈັບເອົາ ຈັບເອົາ. ໃສ່ຕົວນີ້ບໍ່ ເບິ່ງ ຂ້ອຍເອົາມາກ່ອນ. ດຽວໆ ລົ້ນໂພດ ມັນລົ້ນໂພດເນາະ. ໂອ້ ຈັບມືດຽວ ຈັບໄດ້ຢູ່ ໄດ້ຢູ່ ເບົາຢູ່. ໂອ້ ເອົາ ຖ່າຍຮູບໃຫ້ຂ້ອຍແດ່. ໄປ ມາພີ້. ມາອີກ ມາອີກເນາະ. ຕົວນີ້ບາດນີ້ ເຂົ້າຈີ່ ເຂົ້າຈີ່ ເຂົ້າຈີ່ເນາະ. ເອົາອັນໜຶ່ງເດີ ຄົນລະອັນເດີລູກເດີ. ຄົນລະອັນ ຄົນລະອັນ. ເດີ ເດີ. ເດີ ຂໍໂທດເດີ ໂຄມຫົວໂຄມຫາງເດ້. ຈີ່ໃສ່ນົມ ກໍຈີ່ໃສ່ນົມ ຢາຍກັນ ຢາຍກັນ. ເອົາ ຍັງທາງນັ້ນຍັງບໍ່ທົ່ວເດີ ທາງນັ້ນຍັງຫຼາຍ ທາງຫຼັງບ້ານພຸ້ນ ພຸ້ນໆ ທາງພຸ້ນ ໂຕະທາງໃນພຸ້ນ. ລຽງໄປເລື້ອຍໆ ລຽງແຖວເດີລູກເດີ ໄລ່ໄດ້ອອກທາງອື່ນເດີ. ໜ້ອຍ ພີ່ນ້ອງເອີຍເນາະ. ຈີຂຶ້ນຢາກໄດ້ຈີເດ້. ຍັງຢູ່ ຍັງຢູ່ ຍັງຫຼາຍຢູ່. ເພິ່ນຍ້າຍທັງໂຕະຕັ່ງຮຽບຮ້ອຍແລ້ວ ຈັ່ງແກ້ວເຂີຍເຮົາບາດນີ້ ເນາະ. ໂອ້ ບໍ່ເຫັນເດ້ບາດນີ້ ພີ່ນ້ອງເອີຍເນາະ. ໂທ້ ຂາຍດີຂະໜາດ ຫຸ້ມເລີຍບາດນີ້ ເລີຍ ເອົາ ຫຳ ເຈົ້າໄດ້ແລ້ວກໍຍ່າງອອກເດີລູກເດີ. ໄດ້ແລ້ວຍ່າງອອກເດີ. ເຈົ້າ ໄດ້ແລ້ວຍ່າງອອກເດີ. ມັນຕັນທາງເພິ່ນເດີ. ໄປນັ່ງກິນເບິດແລ້ວຈັ່ງມາໃໝ່ ຍິນບໍ່? ກິນເບິດແລ້ວຈັ່ງເຂົ້າມາໃໝ່. ໄດ້ອັນໃດ ສາວເຂົາໄປແຈກໃນໂຕະແມ່ນບໍ່ລູກເດີ. ໃຫ້ເພິ່ນອັນນັ້ນຄົບທັງໂຕະກ່ອນ. ໂທ້ ຖ້າຊິໃຫ້ອັນຜູ້ເຖົ້າຜູ້ໂອ້ເພິ່ນຍ່າງມາເອົາໄປຊີ້ບໍ່ໄຫວເດີພີ່ນ້ອງເອີຍເນາະ. ເຮົາຕ້ອງໄປຍໍໄປໃຫ້ເພິ່ນເອົາ. ຖອຍຫຼັງອອກອີກແດ່ລູກ ຖອຍຫຼັງອອກອີກ. ຖອຍ ຖອຍ ແຖວ ແຖວ ອໍ ແຖວ. ລຽງແຖວງາມໆເດີ ລຽງແຖວງາມໆ. ໂອ້ຍ ມາຖ່າຍກັບຍາຍ ພໍ່ຈັກເທື່ອຢາກກິນກ່ອນເລີຍ. ຫັ້ນ ໃສ່ຫ້ອງໄປນີ້ນະ. ຫັ້ນ ເອົາ ນີ້ເພິ່ນຍັງຕັກຢູ່ ນີ້ເດ້. ວ່າຊິຖ່າຍໄປຍາຍ ບໍ່ຢາກກ່ອນນະລູກຫຼານ. ເອົາ ເອົາ ຄ່ອຍປັນກັນເດີ ກະໂຕກ. ເອົາໃຫ້ເພິ່ນ. ອາກາດເນາະ ຄັກອີ່ຫຼີນີ້ພີ່ນ້ອງເອີຍ ເບິ່ງມາ ໄຫວເດ້ຂ້ອຍກະ ເອົາຜູ້ເພິ່ນນັ່ງຢູ່ໂຕະກ່ອນ. ເນາະ ທົ່ວເຖິງກັນເບິດແຫຼະທຸກຄົນ. ໄດ້ ໄດ້ກິນ ໄດ້ຄູ່ຄົນ ໄດ້ຄູ່ຄົນ. ໂທ້ ແປັບດຽວພີ່ນ້ອງເອີຍ ແຈກນີ້ບໍ່ຄືຊື້ເນາະ ບໍ່ຄືຂາຍ. ແຕ່ວ່າຈະໄດ້ນ້ຳສີດຄວັນແຮງເລີຍນະ. ໂອ້ ນີ້ໆ ຖາມໝໍບຸນນີ້ ນ້ຳສີດ ນ້ຳສີດ. ມີຢູ່ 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 ມັນຄວັນ. ດຽວຖາມນີ້ ຈັກຊິເບິ່ງໃຜເນາະ ເບິ່ງເມຍຕົວເອງນີ້ແຫຼະຂ້ອຍ. ແມ່ນແຫຼະນະ ເບິ່ງເມຍແຫຼະ. ທີ່ໄດ້ກໍເມຍໂຕ. ຂໍໃຫ້ລູກອັນນີ້ກ້ອນໜຶ່ງ. ເອົາ ເຢັນໃຈເພິ່ນໃສ່ນົມນຳກ່ອນ. ໂດຍ ໂດຍ ຫຼາຍໜ້ອຍນົມນີ້ ເອົາຂີ້ມູກເລີຍບໍ່? ໂອ້ ສະບາຍຢູ່ນີ້ນະ. ເດ້ ຈະເອົາຫຼາຍກໍໄດ້ ເອົາໃຫຍ່ໜ້ອຍເນາະ. ໄດ້ແລ້ວ. ນີ້ ຈັກໜ້ອຍເພິ່ນກໍຍໍເຂົ້າໄດ້ນີ້. ໂດຍ ເອົາອີກບໍ່ ເອົາອີກບໍ່ ເອົາອີກບໍ່. ຢູ່ເທິງເຮືອນບໍ່? ເທິງເຮືອນ ເດ້ ອັນ ດຽວສາວແກ້ວເພິ່ນຂຶ້ນເທິງເຮືອນ. ເດ້ ຍື່ນມາພີ້ແດ່ ຍັງຫຼາຍຢູ່ ເດ້ ອ້າວ ເອີຍ ອາຍຄູບໍ່ໄດ້ຄວາມຮູ້ໄດ໋ ເພິ່ນເວົ້າເນາະ ອາຍ ຮະ ໂອ້ ລູກຕົວເອງກໍຄືກັນນີ້ນະ. ນາຍຄູ ນີ້ເດ້ ນີ້ເດ້ ນີ້ ດຽວໄປທາງນີ້ ເບິ່ງ ອັນນີ້ ເຮົາກໍເຂົ້າຮອດບໍ່ໄດ້ພຸ້ນ. ເອົາມາພີ້ລູກ ໄປ ມາເອົາຢູ່ພີ້ ນີ້ຍ່າງເຂົ້າມາພີ້. ບອກເພິ່ນເອົານ້ຳຫວານໃຫ້ແດ່ຊັ້ນ. ນ້ຳຫວານ ນ້ຳຫວານ. ເອົາຕົວໃດລູກ? ເຈົ້າຢາກຕົວໃດ? ເອົາຫຍັງ? ກະຈີ່ບໍ່? ກະຈີ່ໃຫ້ລູກຕົວເດ້. ເອົາກະຈີ່ບໍ່ ໃສ່ນົມບໍ່? ເອົາ ເປັນພາບທີ່ໜ້າປະທັບອົກປະທັບໃຈເດ້ພີ່ນ້ອງເອີຍເນາະ ໄດ້ກິນໄດ້ທານເນາະ ໃນງານບຸນຕູ້ພໍ່ເນາະ ກໍຂໍໃຫ້ພໍ່ຈົ່ງໄປສຸກໄປສະບາຍພີ່ນ້ອງເອີຍເນາະ ຜູ້ຄົນເພິ່ນມາງານເນາະ ອີ່ມໜຳສຳລານເບິດສູ່ຜູ້ສູ່ຄົນພີ່ນ້ອງເດີເນາະ. ຂອບໃຈທາງແມ່ກັບອ້າຍເນາະ ແມ່ວາສະໜາ ອ້າຍແດງພີ່ນ້ອງເນາະ ທີ່ເພິ່ນຊ່ອຍຂອງກິນຂອງທານວ່າຊັ້ນເນາະ. ນັ່ງລົງລູກ ນັ່ງລົງ ນັ່ງຢູ່ຫັ້ນແລ້ວ. ມາເຄຍພໍ່ ແຕ່ນັ້ນດີໆ ນີ້ຈະນ້ອງມາແດ່ ມາແດ່ບໍ່? ມາອີກ ຍັງຫ້າຄົນພຸ້ນ. ມາ ໂອ້ໂທ້ ໃຫຍ່ມາ. ລູກຫຼາຍແທ້ເນາະ. ລູກ ທາງອື່ນເດີບັດນີ້ເດີ ຫາກິນທາງອື່ນເດີ. ນ້ຳຫວານຢູ່ພຸ້ນລູກ ພຸ້ນໆ ໄປຕໍ່ຄິວທາງຫຼັງພຸ້ນເດີ. ຫຼາຍຢູ່. ອໍ ລູກເດີ ຕາມກ້ອງເພິ່ນເດີ. ເອົາ ຍໍອັນທາງເທິງກ່ອນ. ນີ້ມັນຄວັນອັນນີ້ເນາະ ຄວັນເພິ່ນຫົດນ້ຳທາງນີ້ພີ່ນ້ອງເອີຍ ມັນແຂກຄົນເພິ່ນມາຫຼາຍ ຄວັນໃສ່ພາເຂົ້າ ຫົດໄປນຳ. ປານນັ້ນວ່າມັນບໍ່ຄວັນເນາະ. ໂອ້ຍ ວ່າເພິ່ນແລ່ນໄປມາ ຄວັນໃສ່ຜູ້ຄົນເພິ່ນນີ້ແຫຼະ. ວ່ານັ້ນເຮົາສີດແຕ່ເຊົ້າ ມັນຊິຊຶບລົງພື້ນເລີຍ ມັນກໍຊິແໜ້ນເລີຍ. ເອົາ ຄ່ອຍສີດໄປ. ອັນນີ້ມັນແດດສ່ອງເພິ່ນ ຢ່າມັນແຮງໂພດ. ບໍ່ ມັນຄວັນເດ້ ມັນຄວັນ ມັນເຕັ້ນ. ເອົາ ກົດຄ່ອຍໆ. ໄດ້ແລ້ວ ສ່ຳນີ້ກໍໄດ້ເນາະ. ນີ້ ເອົາ ມາເບິ່ງທາງເອື້ອຍເພິ່ນເສີບທາງໃນກ່ອນເນາະ. ອຶບ ໃຈເຢັນ ໃຈເຢັນ ຢ່າຟ້າວໄຫ້ ຟ້າວເດີ. ຢ່າຟ້າວໄຫ້ເດ້ ຜູ້ຊິໃຫ້ກໍມີ. ຫຼາຍຢູ່ເນາະ ຜູ້ເບິດຜູ້ເຕີມຫັ້ນແຫຼະເນາະ ຜູ້ໝັ່ນໄປຍາດໄປຊິງກໍໄດ້ກິນຫຼາຍ. ຄືໄຮ່ຄືນາຄືກັນ ຜູ້ໃດໝັ່ນຊາວໝັ່ນຫຍັງກໍໄດ້ຫຼາຍເນາະ. ຜູ້ໃດນັ່ງຢູ່ໝ່ອງເກົ່າກໍຢູ່ສ່ຳເກົ່າຫັ້ນແຫຼະ. ໂອ້ ລຸກກຸກກົວຢູ່ພີ່ນ້ອງເອີຍເນາະ. ມາເດີ ມາເດີ ຢູ່ທາງບໍ່ຕຽງເພິ່ນກໍມາແລ້ວພີ່ນ້ອງເອີຍ. ພາກັນຫົດມັນຄວັນ. ມາເດີ ມາເດີ. ໂອ້ ມາ ອາບແລ້ວ ອາບແລ້ວ ອາບແລ້ວ. ເອົາເຂົ້າທາງພີ້ກ່ອນກໍໄດ້. ຜູ້ໄປພາກໄດ້ ພາກທາງນັ້ນນະ ທາງນັ້ນ.